ဒါလည်းရဟတုခဲနေမိဝရကညာကောဆက်မူတကောရလူတောကောဆာလုံဘလောတဝန်လောဒါပတိညာမစကောလခေါဖလဲတဝောဖိုတိတဖာလဲအိုလဟလကောဖဲတိတဖာနေဖဲလဲဘုဂတလာအခေါတိနေခေါဖလဲကောဘယောအတုမှုတို့တိတဖာဟဲ့တုဘူးအထဝရဒါရှာအထဝရအတုဂီတုမတိတဖာဖဲလဲလူဖိုတဝောဖိုတိတဖာမာအဝဒအစီအလောတိတဖာလဲအခေါခဲဟုတ်တဲ့နေလောကောဖဲဤလူဖိုတဝောဖိုတိတဖာနေမခေမှုဟပ်လောရဒါအဝတိပါလဲဥပဒုဝရဆူလဘလကလာဘူးလောအခေတအတလဝတိပါကွာစမဲနေအိုဒီလည်းနေပဲတင်ရစစ်ကောပါဒီနေ့တော့ဒါအိုတိုက်ဤမိကဲထော်တာကွကွေခါဆုညာနေလူဘောတော်ဖွေတိတဖာကိုအမှုအခဲဒီလေဒေါ်လာအဝဲတိအတအမှုဒါလူအော်နော်ခိုးတာတမှုအဝနေအဝဲတိကပါကွာစမဲဝဲတာဒီလေတော့အဝဲတိကပါလက်ခေါဖလိုဝဲဒီလေနေပတင်ရလို့ဒီလောဆက်ပါအခွေတနေနေလက်ဆက်တော့ခဲနေအဝဲတိအတအိုတာအိုဒီလေနေပကလူတီပါသူကွာတယ်နော်对了，好的对吧？啊，啊，哎，做你看嘞，做好了。那不来烤肉了，这个。啊。来了个烤，还烤这个。好，好，你来了个烤。我烤了，这回让你来。嗯。你来了嘛？来了嘛？啊，干啥嘛？我那反正我老婆过去接过去，不要考虑。ခေါ်ရပါကခတ်လေးကိုပြည်တယ်လားလက်ကိုပြည်ပါတယ်တော့မင်းဟာတွေချုံလို့စခုကတော့ဘာဖြစ်မိလဲလားညာဒီကလိုတဲ့တော့နော်ဟောနေဟိဘခခုတ်ထလာပဲဟိုတဲဟိဒူဟိဒူဟောလာလေတူတူလာလေတူတူပေါ်ခဲကလေးလာလေနေတော့ခလေးတူတူညာအမေဘာလဲတူနေဘာခပါလားဟဲ့ခေါ်လို့ဘာခလာမို့ခပ်လိခပ်တော့ခလာတော့ဒါပဲခဟန်ညချနေတော့ဘုန်းနေသူဟက်ကီဟိုမဝဲလာဟက်ကီဟိုဝါခဲဘောဘာဘောဘာအမြန်နဲ့ခဲခဲကိမမလဲခဲကိဘူးရလောတာလောခဲကိကွာဟောလောတာဖတ်တယ်ခဲကိဘူးလောတာလောဒါမေပနာခုလသူဘာခါတော့အတော်အော်လဲအလောဆောလာတောင်းအောင်မပွားနေကောခဲမနော်ဘာလဲသူသူမာရလောသူဘာခုပဲကြလောဟဲ့မောပလီးမောဖြိုလာချီတခေါ်ခေါ်ရတယ်ဒါမှတိလေပါဟာဟာခဲသူခဲကိဘူးဘူးကြနေခဲကိရောခဲကိရောနော်妹妹你给家里的钱给我的吧咱我给小客厅的钱给的不对把钱给我拿去了把钱给我拿去了给的不对明天你可以对吧我要了哦不离谱不离谱在了我老婆婆的我拿过来对个米太了呗哎他们拿米去米白鸡巴给鸡鸭鸡鸭老了他们鸡鸡鸭老了你呢他给靠老给的你呢你看我很久的我那比较，我听的，我听的。牛肉嘞，冷脏米的。牛肉冷脏，冷伢呢？你。牛肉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 。นูยอมละจ๊ะเนี่ยอ๋อโอเคอันนี้กิบูทอดแล้วนึงตัวกว่า
Amen. นำมือตู้เอาไว้นะนำมือตัวว่าไปฮะเตะขี้ชอบไปขู่นะเอาไว้แค่จะถอดจูเมียแค่ก็นี่มาถอดไปแล้วเดี๋ยวอันดูแค่ก็นี่จูเมียดูว่าผู้นี่ก็มาแล้วฮะเนี่ยถอดจูเลยอ่ะอันนี้ก็ถอดจูเลยมาแล้วกูอ่ะ Yeah.